500 ଟଙ୍କା ତିନିଟାକୁ 3000 ଯେ। କେତେ ବଢ଼ିଆ ହଉଛେ ନାଇଁ? ଝିଅମାନେ ହଁ। ହଁ। ହେତେ ବି ଜାଣିକି ସେ ରଖଲା ନା ନାତି। ଗୁଚ୍ଛା। ହଁ, ହଁ, ହଁ ତ। ହ୍ୟାଲୋ ଫ୍ରେଣ୍ଡସ୍, ଗୁଡ୍ ମର୍ଣ୍ଣିଂ, ଜୟ ଜଗନ୍ନାଥ। କେମିତି ଅଛନ୍ ଆପଣମାନେ? ଆଶା କରୁଛେଁ ଭଲରେ ଥିବେ। ଫେର୍ ଗୁଟେ ଫ୍ରେଶ୍ ବ୍ଲଗ୍କୁ ସ୍ୱାଗତ କରୁଛେଁ। ନୂଆ ଅଛନ୍ ବେଲେ ସବସ୍କ୍ରାଇବ୍ କରବେ, ଭିଡ଼ିଓ ଭଲ ଲାଗୁଛେ ବେଲେ ଲାଇକ୍ ଗୁଟେ କରବାଟା ନାଇଁ ଭୁଲବେ। ଭିଡ଼ିଓ ଶେଷ ପର୍ଯ୍ୟନ୍ତ ଦେଖବେ। ତ ଚାଲୁନ୍ ଷ୍ଟାର୍ଟ କର୍ମା ଆଜିର ବ୍ଲଗ୍। ଷ୍ଟାର୍ଟ କର୍ମା କହୁଛେଁ, ଅଲରେଡ଼ି ମୁଇଁ ଷ୍ଟାର୍ଟ କରି ସାରିଲିନ, 2 ମିନିଟ୍ର ହେଇସାରିଲାନ ବି। 2 ମିନିଟ୍ ଭିଡ଼ିଓ ପରେ ମୁଇଁ ଷ୍ଟାର୍ଟ କର୍ମା କହୁଛେଁ। ତ ସରି, ଆଉ ଏବେ ଦେଖୁନ୍, ଇଟା ସକାଳୁ ସକାଳୁ ଝଟା ଜଡ଼େ ତୁଲିଲି, ଆଉ ଇଟା ମୁଇଁ ବଛା ବୁଛି ଟିକେ କରିଦଉଛେଁ। ଯେନ୍ମାନେ ଡେଲି ଭିଡ଼ିଓ ଦେଖସନ୍ କିନି ମୋର୍, ଖାଲି ଝଟା ତୁନ୍ ଖାଉଛଁ ବୋଲୁଥିବେ, ଗୁଆଁର ସେମି। ଥରେ ଏକା ଗୁଆଁର ସେମି ବୋଲୁଥିଲି ଯେ ବହୁତ ଲୋକ କହିଲେ, ଆର୍ ଯେନ୍ମାନେ ଜାଣିଥିଲେ ଗୁଆଁର ସେମି, ମୋର୍ ସାଙ୍ଗମାନେ ହେଲା, ଏଟା ଗୁଆଁର ସେମି କହିସନ୍ ଆର୍ ଲୋ ବୋଲୁଥିଲେ ମତେ। ଆମେ ଝଟା କହିସୁଁ, ସମସ୍ତେ ଝଟା କହୁଛନ୍ ବୋଲୁଥିଲେ ଏଇଟା। ମୁଇଁ ବୋଇଲି, ହଁ, ଗୁଆଁର ସେମି କହିସନ୍, କିଏ ଝଟା କହିସି, କିଏ ବି ଆର୍ କାଣା ବି କହିଥିବା, କିଏ ଜାନେ। ଏଇଟା ମୁଇଁ ଡେଲି ଡେଲି ଖାଉଛେଁ ବୋଲି ଭାବୁଥିବେ। ତ ଦେଖ, ଯାର୍ ଘରେ ଥିବା ଡେଲି ବାଇଗଣ ଗଛ ଗୁଛା ଜାନେ ହେଇଥିବା, ସେ ଡେଲି ବାଇଗଣ ଖାଇବା, ଡାଲିରେ ଲଗଉଥିବା, ନାଇହେଲେ ତ ଯେନ୍ଥିରେ ହେଲେ ବାଇଗଣ ତ ସବୁଥିରେ ଏମିତି ବି ମିଶସି। ଆଉ ଯାର୍ ଟମାଟୋ ଥିବା, ସେ ଅଧିକାଂଶ ଟମାଟୋ ହିଁ ଖାଉଥିବା। ମାନେ ଆମର୍ ଘରେ ଝଟା ହେଇଛେ, ମୁଇଁ ଡେଲି ହିଁ ଝଟା ଖାଉଛେଁ। ଆର୍ କାଁ କରବି ବୋଲ ତ, ଇଟା ହିଁ ଗୁଟେ ବେଷ୍ଟ ତୁଣ ମୋର୍ ଲାଗି ଡେଲି। ଦେଖ, କିଣା ନାଇଁ ପଇଲା, ମେନ୍ କଥା ହେଲା ପଇସା ଖର୍ଚ୍ଚା ନାଇଁ ହେଲା। ଆଉ ଫେର୍ କସି କସି ହେଇଛେ ଝଟା, ଖାଇ ଦଉଛେଁ ଏଇଟା ଯୁଡ଼େ ଯୁଡ଼େ ତୁଲି ତୁଲିକିରି। ଆଉ ଟମାଟୋ ଯୁଡ଼େ ମିଶେଇବି ଆଉ ବାଇଗଣଟେ ମିଶେଇବି, ଆର୍ ଆଳୁ ଗୁଡ଼ା କିଛି ବି ନାଇଁ ମିଶେ, ଆଳୁ ନାଇଁ ମିଶେ, ବାଇଗଣ, ଟମାଟୋ ଆଉ କୋବି ଫାଳେ ଯେନ୍ଟାକି କାଟଲି, ଆପଣମାନେ ଦେଖିଲେ। ତ କୋବି ଫାଳେ ଆଉ ଥିଲା ଗଲା ଭିଡ଼ିଓରେ ଯେନ୍ ଦେଖିଲେ, ଗୁଟେ ଏ ଯୋଉ ଯେନ୍ କାଣା କି ପକୋଡ଼ା ଯେନ୍ କରିଥିଲି, କୋବି ପକୋଡ଼ା, ସେଥିରେ ଅଧା ଥିଲା ଏଇଟା, ଆର୍ ଅଧା ଆର୍ ଯୁଡ଼େ ଏଇଟା ଝଟା ଯୁଡ଼େ ମିଶେଇ ଦେବି ବେଲେ ଜହଁ ଟିକେ ହେବା। ସକାଳୁ ଖାଇମୁ, ଫେର୍ ବେଲାକୁ ବି ଖାଇମୁ। ହେଥିଲାଗି ଟିକେ ଜହଁ ହେବା ବେଲିକି ମିଶେଇ ଦଉଛେଁ ଗୁଟେ ନେ। ଆଉ ସନ୍ତୁଳା କରିଦେବି। ମୋର୍ ତ ବେଶୀ ସନ୍ତୁଳା ମନ, ଜାଣିଥିବେ ବି, ଡେଲି ଭିଡ଼ିଓ ଦେଖଲା ମାନେ ତ ଜାଣୁଥିବେ। ଆଉ ଇଟା କାଁ ହେଲା, ସବସ୍କ୍ରାଇବର୍ ମୋର୍ ବଢ଼ୁଛନ୍, ସବସ୍କ୍ରାଇବର୍ ଗୁଟେ ଯୁଡ଼େ, ଗୁଟେ ଯୁଡ଼େ, ଚାରିଟା ପାଞ୍ଚଟା ଲେଖେନ୍ ବି ବଢ଼ୁଛନ୍ ଗୁଟେ ଦିନେକେ। ବାକି ସବସ୍କ୍ରାଇବର୍ ହିସାବରେ ଭ୍ୟୁ ଟିକେ ନାଇଁ ଯାଉ। ମୁଇଁ ମୋର୍ ବୋଲିକି ନାଇଁ, ମୁଇଁ ପ୍ରାୟ ଲୋକମାନଙ୍କର ଦେଖୁଛେଁ, ସବସ୍କ୍ରାଇବର୍ ଥିବେ, ଯଦି ସବସ୍କ୍ରାଇବ୍ କରିଥିବେ 2000, ତାର୍ ଭିଡ଼ିଓ ଦେଖସନ୍ 100, 150 ଏନ୍ତି ବି ହେଇଯାଏସି। 3000, 5000 ଲୋକ ସବସ୍କ୍ରାଇବର୍ ମାନକର୍ ତ ବି 200, 300 ଲେଖେନ୍ ଭ୍ୟୁ ଯାଉଛେ। ମୁଇଁ ଦେଖ୍ସି, କାଲି ଜଷ୍ଟ ଦେଖୁଥିଲି ଜଣକର୍ଟା। ସମସ୍ତେ ଏନ୍ତି। ମୁଇଁ ଭାବସିଁ ବେଳେ ବେଳେ, ସବସ୍କ୍ରାଇବର୍ ତ ମୋର୍ 2500 ହେଇଗଲେନ, ଆର୍ କାଁ ହେଲା ଯେ ମୋର୍ ନାଇଁ ଯିବାର୍, ଭ୍ୟୁ ନାଇଁ ଯିବାର୍ ବୋଲିକି ମୁଇଁ ଭାବୁଥିଲି। ବାକି ହେନ୍ତି ହେସି ପରେ ସମସ୍ତିଙ୍କର୍ଟା। ମିଲିୟନ୍ ମିଲିୟନ୍ ସବସ୍କ୍ରାଇବର୍ ଯେନ୍ ମାନକର୍, ତାଙ୍କର୍ ଲକ୍ଷେ 2 ଲକ୍ଷ ଭ୍ୟୁ ଯାଉଛେ। ଆଉ ହଜାର ହିସାବରେ ତ 100 ଭ୍ୟୁ ବି ଅଧିକ ହେଇଯାଉଛେ, ହେନ୍ତି ହିସାବ କଲେ। କାଣା କର୍ମା ଆର୍, ଆଜି ନାଇଁ ହେଲେ କାଲ୍କି ମୋର୍ ଭିଡ଼ିଓ ଯିବା। ଏବେ ସିନେ ମୋର୍ ଭ୍ୟୁ ନାଇଁ ଯାଉ ଭିଡ଼ିଓ। ହେନ୍ତି ଭାବିକି ଗଲେ ଚଲେଇବାର୍ କଥା ଚ୍ୟାନେଲ୍ଟା, ଆର୍ କାଣା। ଏଟା କଥା ହେଇ ହେଇକିରି ଦେଖୁନ୍, କାନେ ଗୁଟେ ଏଟା କଥା ହଉଥିଲି, ଏପଟେ କିଏ ଗୁଟେ କାଣା ଗୁଟେ କହୁଥିଲେ, ଆର୍ ଫେର୍ ଦୁକାନକୁ ବି ଯାଉଥିଲି ଆସୁଥିଲି, ଆଉ ବାଛୁଥିଲି। ଭିଡ଼ିଓକେ ବି ଟିକେ ଟିକେ ଦେଖି ଦଉଛେଁ, ଭିଡ଼ିଓ ହଉଛେ କି ନାଇଁ ବୋଲିକିରି। ଆଜି ଶନିବାର, ହଳଦିଆ ଡ୍ରେସ୍ ପିନ୍ଧିବୁ? କାଲି ତ ରବିବାର, ଶୁକ୍ରବାର, ପରଦିନ ଆଜି ଶନିବାର। ଶନିବାର। ତାପରେ ରବିବାର। ତାପରେ ରବିବାର କାଲକି, ଜାନୁଆରୀ 26। ଜାନୁଆରୀ 26 କାଲକି। କି କେଉଁ କବୁ? କାଲକି ଗୋ। କାଲକି। ରବିବାର ଦିନ ପରେ। ରବିବାର ଦିନ ଛୁଟି ଦିନଟାରେ ପଡ଼ିଗଲା ଜାନୁଆରୀ 26। ଛୁଟି ନାଇଁ ପାର ଆର୍ ଗୁଟେ ଦିନ। ତୋତେ ତ ଦୁଃଖ ଲାଗୁଥିବା। କାଲି ତ ଛୁଟିଟା। ଯିଏ ଆଉଛି କି ନାଇଁ, ନା, ନାଇଁ ଆସୁ, ମୁଇଁ ତ କାଲି ନାଇଁ ଯିବି। ହଁ। ତୁଇ କାହା ଲାଗି କାଲକି ନାଇଁ ଯିବୁ? କାଲି ପରେ ରବିବାରଟା। ରବିବାରଟା ଜାନୁଆରୀ 26 ପରେ କାଲକି? ପତକା ଉଡ଼େଇ ନାଇଁ ଯାଉ? କେଁ ଲାଗି ଯେ ନାଇଁ ଯାଉ? କାଁ ଲାଗି ନାଇଁ, ମୁଇଁ ନାଇଁ ଯାଏ। ନାଇଁ ଯାମ, ନାଇଁ ଯାମ। ନାଇଁ ଯାମ, ନାଇଁ ଯାମ, ନାଇଁ ଯାମ। ମହାପ୍ରସାଦ ଛୁଇଁ କହ ଚକା ନୟନ, ସତେ କି ତୁମେ ରାଧାକୁ ମନ ଦେଇନ? ଭଲ ଭିଡ଼ କରୁଛନ୍। ଭିଡ଼ କରୁଛି, ଭିଡ଼। ଏତ୍କିରୁ ଦୁରିଆ ଦେଖିଲେ କଲର୍ଟା ହଉଛେ ମଣ୍ଡିଆର, ଆଉ ପାଖ ଧରି ଆଣିଲେ କେତେ କଲର୍ ଫେଡ଼୍ ହେଇଯାଉଛେ, ପୁରା ଅଲଗା ଅଲଗା ପ୍ରକାର ଦେଖାଯାଉଛେ, ଅଲଗା ପ୍ରକାର। ରେସନ କାର୍ଡ଼ରେ ଯେନ୍ ପାଇଥିନୁ କେଜେ ଲେଖାଁ, ଦେଖିପାରୁଥିବେ ଏଇଟା। ଏଇଟା ବଛେଇ କରୁଛେଁ। ତାହାକୁ ବାଦାମ ଯୁଡ଼େଟା ମୋର୍ ଆତ ଦେଇଥିଲା କୁଦଗାଁର ବାଦାମ କନ୍ଦା। ଏଇଟା ସେ ବାଛି ଦଉଛେ ଭଲ୍ ଭଲ୍ଟା। ଏପଟେ ମାନେ ବାଛି ଦଉଛନ୍, ସଫା କରିଦଉଛନ୍ ଟିକେ ଗୁଣ୍ଡ ଗୁଣ୍ଡା। ମହାପ୍ରସାଦ ଛୁଇଁ କହ ଚକା ନୟନ। ମହାପ୍ରସାଦ ଛୁଇଁ କହ ଚକା ନୟନ। ମୋର୍ କେତେ ବିଲ୍ ଆଇଛେ କେଜାନେ? ଓ ମା, ମାରିଦେଲେ ଆଣ୍ଠୁ ଦେଖିଆ, ମରିଗଲି ପୁରା। କିଏ କାଁ କଲା? ମୋରଟା ଦୟା କରିକି ଏଥର 78 ଟଙ୍କା ଆଇଛେ। କେତେ ଆଇଛି? ଓଟା 100, 90 ଟଙ୍କା, 100 ଟଙ୍କା ଏମିତି ଆଇଛି। ଏଥର କେତେ ଦୟା କରି କମ୍ ରେଟ୍। ସେମାନେ ଜଲ୍ଦି ହେଇଯାଏ। ତାଙ୍କର ଅଲଗା। ଆମର ଅଲଗା। ତାଙ୍କର ନାଇଁ ଥାବେ, କେନା ଥିବେ? ଭଲ ସେ ଛୁଆଟାକେ ଫୋନ୍ ଟିକେ କର, ଶୁନ। ନାଇଁ ଥିବା ତା ଭାଇ, ସକାଳୁ ଭିଡ଼ିଓ କଲ୍ କରିଥିଲା ଲୋ, ନେଇ ଦେଇ ନାଇଁ ତମକୁ ହେତୁ ନାଇଁ। ମତେ ସହିତ ଡାକି ଡାକି ନାଇଁ ଶୁନଲା। ମୋ ଶ୍ୱଶୁର ଯେମିତି ଡାକିଦେଲେ ନା, ପ୍ରଜ୍ଞା, ଦାଦା, ଦାଦା, ଏମିତି କାନ୍ଦଲା। ହେଲା ଯେ, ମୁଁ ଯାଉଛି, ତମେ କଥା ହଉଥା, ଭିଡ଼ିଓ ସରିଲା। ସରିଛି କୁଆଡୁ? ମୁଁ ଖାଇ ଯାଉଛି ର, ଦେଖିଆ ଗୋଟେ। ଏ ଶାଢ଼ୀରେ ବ୍ଲାଉଜଟା ମ୍ୟାଚ୍ ଖାଇଯାଉଛି। ମୁଁ ଭାବି ନାଇଁ। ଶାଢ଼ୀଟେ ଅଛି ନୂଆ। ଦବା ଶାଢ଼ୀ ବେଲେ କେମିତି କଲରଟା? କେମିତି କଲର, କେମିତି କଲର? ପୁଅ, କଦଳୀ ଖା। ଟିକେ ମନେ ଖାଇଦେ। ଖାଇଦେ। ହେଲେ ପାଚେରୀ ଜଣା ପଡବା। ଇଟା ତାହେଲେ କେନ୍ ରଖବି? ହେଟା ସାରିକି ଯା ସାରେ। ଦେଖଲୁ, କଦଳୀ କେନ୍ ଛଡ଼ଉଛେ। ମୋର୍ ଲଣ୍ଡା ସବୁ ଜାନଲେ ନ ଥଣ୍ଡା। କରୁଛନ୍। ମୁଇଁ 3 ବାଜି 4:30 ତ ଚୁଲିଟାକେ ଦେଇଛେ, ଭିଡିଓ କରୁଛି। ଲୋ, ଅମିତା ହେନ୍ତି ସାଇକେଲ ଚପେଇକି ହେନ୍ତି କରିଦେଲା, ମୁଇଁ ହେଲେ କାଁ କରିବି? ରୁଗୁଡ଼ି ଦେଲେ ଭଲ ହେବା। ମୁଁ ରୁଗୁଡ଼ି ଦେବି, ଇଟା ଫେର୍ ଏନ୍ତି ଖୋଲିଛେ। ମୁଇଁ ତମର ଚୁଲିରେ ଧାନ ସିଝେଇମି ବୋଲୁଛି। ରୁଗୁଡ଼ି ଦେଇଦେଲେ ହେବା ଲୋ। ଧାନ ଦୁଇ ଡେକ୍ଚି, ତିନି ଡେକ୍ଚି ସିଝେଇ ଗୋ, ବାବା, ଭଲ ଲାଗୁନାହିଁ ଭାଇ। ଇଟା, ଏ ମୁଣ୍ଡିଆ ଶୁଖେଇ ଦେଇକି ହେବା ନା ନାଇଁ? ପିତା ଲାଗୁଛେ ଲୋ। ଗୁଡ଼ ଚୁରି ଦବ ତ ଜଣେ। ନାଇଁ ବେ, ପେଟ ଥଣ୍ଡା ଲୋ, ଖାଇବ। ହଁ, ତା ବେସର ଭଳିଆ ଯେ, ତୁନରେ ଫୁଟେଇ ଦେଲେ କାଇଁ ନାଇଁ ଫୁଟବା? ପୁରା ବେସର ଭଳିଆ ତ। ଗହମ ଆହୁରି ଦେଇଥିଲା ରୁଟି କରବାକେ ହେଇଥିଲା। ତ ପୁରା ଖୁରି ଲେଖାନ୍ କଲା ନାଇଁ, ସରି ସାରବା ନା। ଲୋ, ଯିଏ ହେନ୍ତା କରୁଛି, ହେନ୍ତା। ନାଇଁ, ଦେଖାଯାଉ। ସବୁ ତ ଏକା ଦେଖାଯାଉ। ହେ, ଡବାଟା ଆନସି ର। ଏ ଦେଖା। ଦିଅ, ଚୁପ୍ ରହି ଏଥିରେ। ବୋଲେ। ଆପଣ ଖାଇଛେ? ଏ ଦି ଜଣ ଅଛି। ଗୋଟେ। ଆମେ କଦଳୀ ଖାଉଛେଁ। କେତେ ପଇଲା ନା, ଗୁଟି ଗୁଟି ଗୁଟ। ଗୁଟି ଗୁଟି ଗୁଟିଲେ ଭାସି ଯାଉଛେ ସବୁ ମାନେ। କାହିଁ ଗୁଟ ଗୁଟ ଗୁଟିଲି ବୋଲୁଛି। ଗଲୁଛି, ଗଲୁଛି ବା। କାଁ ହଉଛୁ? ମଲା। କାଁ ହଉଛୁ? ମୁଣ୍ଡ ପୁରା ଉଡେଇ ଦେବା ଯିବା। ଏ କଦଳୀ ଖା। ଏ ପୁଚରା କଦଳୀଟା। ମୁଁ ଖାଇବି। ଲୋ, ଫଟେଇ ଦେଲା ଗୋଟେ ବାଦାମଟା ଫଟେଇଲା। ଯେତ୍କି କନ୍ଦା ଓଜନ ହଉଛେ, କନ୍ଦାର ଲୋକ ମାଗଣା ପଇସା ମିଲୁଛେ ମାରା। ଏ, ଦେଖ, ଏଇଟା ଫଟେଇ ଦେଲା, ଦେଖ। ପଟକଲା କଷି ହେଲା। ବେସର ବୋଲବେ ନି। ଭଲ ଲାଗୁଛେ ଲୋ ଗୋଟେ ବାଦାମ। ହାତ ବାଦାମ ତୁଇ ଖାଇ ଜାନ ନାଇଁ କାଁ ଖାଉଛୁ। ଦେଖୁଛୁ, ଆଉ ଗୋଟେ ବାଦାମ ଫଟେଇ ଦେଲା। ଦିଅ ଏଟା, ଫୁଲାଟା। ଏ ବା ମାଙ୍କଡ଼, ମାଙ୍କଡ଼ ଦେଖ ତ। ମାନେ ଯୋଉ କନ୍ଦା କଥା। ତ ବାଛିଛୁ କାହିଁ ଆର ଦେଇଛୁ? କାଁ ହଉଛୁ? ଏ ବାଛଲାଟା ଗଲା, ହେଟା ତ ବଢ଼ିଆ ପୁଆଁ ହଉଛି। ଭାରି ପୁଆଁ। ଭଲ, ଗୋଟେ ଗୋଟେ ଭଲ ଦିଶୁଥିବା ଭିତରେ ଦେଖ, ଏ ବାକ। ଲଡୁ। ଇଆଡୁ ଗୁଟେ କୁଲା, ତା ସାଡୁ ଗୁଟେ କୁଲା ଠେଙ୍ଗା ବାଜୁଛି ଛୁଆ। ସେ ରାଗ ଯାକ ତା ମାକୁ ସୁଝୁଛି, ସେ ଛୁଆ ଦୁଲ ଦୁଲ ବୁଲୁଛି। ଯା, ଆଉ ଗୋଟେ ବାଦାମ ଫଟେଇ ଦେଲା। ଏ ଭାଇ, ଫଟେଇଲା ତ ଫଟେଇଲା, ପୁରା ଏତିକି ଦେଲା ବେ, କନ୍ଦାଟେ। ଭାଙ୍ଗିଗଲା କେନ୍ତା ଯେ। ଏ ଦିଲୋ, ଏ ଦି, ଏ ଦି, ଏ ଦି ଲାଡୁ। ଏଟା ଖାଇକି ପିଇକି ଯେ, ଉଦା ହେଇଯାଏ ନହେଲେ କେନ୍ତି ହେଲା। ଟୁକାଟା ସବୁ କାମ କରୁଛେ, ନହେଲା କାମ। ଆଉ ମାକୁ ଡାକୁଛୁ, ପିଲା କରିବନି। ମୁଁ ତା ମାକୁ ଡାକିଲି। କିଛି ଜାଣୁନି ବୋଲ। ଦାନ୍ତ କିନ୍ତୁ ପୁରା ଛୋଟିଆ। ନାତି ଜମି ବେଳା ଯେ ବୁଢ଼ୀ, ମୁଇଁ କିଏ ବୁଢ଼ୀ ବସେ? ଜାଣିନି, କୋପଲେ କୋପଲେ ହେଇଯିବ। କାଟି ଦେଲେ ଆଇବା ଯୋଉଟା ଦୋକାନ। ଦୋକାନ ବାଟି ଦେଲେ କପଲେ କପଲେ। ଏ ଦେଖ ଲୋ, ଦେଖ। ଭିଡିଓ ହଉଛି, ନହେଲେ ଗୋଟେ କଥା କହିଦେବି। କଣ ଆମେ କାଟି ଦେବି, ହାଁ? ଆଇଲେ କୋଉଠୁ ହବ କିଲୋ? ମୁଁ କାଁ କହୁଛି ବା? ଏ ପୁଅ, ବାଦାମ ସିଝେଇ ମାମାକୁ ଦବୁ ବଲ, ଭାଜିଲେ ଦବୁ ବଲ, ଆର୍ କନ୍ଦା ଦବୁ ବଲ। ନାଇଁ, ଭଲ ଲାଗେ ଲୋ ବାଦାମ। ଭଲ ଲାଗେ, ତେଲି ହତା ଲାଗେ, ଜହଦିର ବାଦାମ। ହେନ୍ତି ଲାଗୁଛି ଏଥିରେ। ମୋଟା ଯେ ମତେ କାସେ ଭଲ ଲାଗୁଛି। ତୁଇ ଖାଇଲେ କେବେ ତ ତୋତେ ଭଲ ଲାଗୁଥିବା। ଦେହ କାଳ ଭିତରେ ଆଜି ଫାର୍ଷ୍ଟ ଟାଇମ୍ ଖାଉଛି। କାଁ କରୁ? ଏ ତୋ ଛୁଆଟା ତ ସବୁଥିରେ ଖାଇଛେ, କେନ୍ତି ଅଧା ଖାଇ ଅଧା ପିଉଛେ? ସେ ଖାଲି ଟେଷ୍ଟ କରିଛେ। କେନ୍ଟା, କେନ୍ଟା? ଲେଖାନ୍ ଖାଇ ଦଉଛନ୍ତି ଟିକେ। ହେଲେ ହାଡୁ ତାହାକୁ ଆଣିଲ, କାହିଁ ଫିକୁଛୁ? ବେଟା ଦେଇଦେଲ ବେଟା। ବେଟା। ଦେଇଦିଅ ବେଟା। ତାରପରେ ଦେଖୁନ୍, ଇଟା ଭିଡ଼ିଓ କରି ଟିକେ ମତେ ଆସୁନାଇଁ ବୋଲ ତ, ଠିକ୍ ହେବା ବେଲକେ ଭାବଲି, ଦେଖଲା ବେଲକେ ମୋର୍ ମୁହଁ ମୁହାଁ କଟି ଯାଉଛେ। ଦେଖୁନ୍, ଖାଲି ଗୁଟେ ସିନ୍, ଗୁଟେ ହନ୍ତାନ ଆସୁଛେ, ଆର୍ ଟିକେ ଉପରକୁ କ୍ୟାମେରାଟା ଦେଇଥିଲେ ହେଇଥିତା। ଏବେ ଭାବୁଛେ ମୁଇଁ, ଆର୍ ଟିକେ ଉପରକୁ ଦେଇଥିଲେ ହେଇଥିତା କହିକିରି। ଇଟା କାଣା ଗୁଟେ କଥା କୁଥି ହଉଛୁଁ ଆମେ, ହେନ୍ତି ଦୁଃଖର ସୁଖର ହଉଛୁଁ ସବୁବେଲେ ତ ଆମେ ହେନ୍ତି, ଆର୍ କାଁ କର୍ମୁ। ଆଉ ଇଟା ପାଛ୍ଲେ କିନି କୁଲର୍ ପବନ ବାଜବା ବୋଲିକି ସେ ଛୁଆକ ତରବରରେ ଟେକି ନେଲା। କୁଲର୍ ପବନ ବାଜଲେ କିନି ଶାଶୁ ଘର ଦୁରିଆ ହେସି ବୋଲିକିରି ହସେଇ ଇଟା ଟେକି ନେଲା କେତେ ଜୋରରେ ଦେଖୁନ୍। ଆଉ ଇଟା ବାଦାମ ପାଛୁରୁଛେଁ, ଆରୁ କନ୍ଦା ବି ମୋର୍ ରବିବାରିଆ ବାପା ଦେଇଥିଲା କୁଦଗାଁରୁ। ତାରପରେ କନ୍ଦା ବାଦାମ ଗୁଟେ ଗୁଟେ ଚାଖୁଛୁଁ ଆର୍ ଦୁଃଖର ସୁଖର ହେଇ କଥା କୁଥି ହଉଛୁଁ। ଇଟା ଉପର ବେଳା ଟାଇମ୍ ହେଇଯାଇଥିଲା ନ, 3-4 ଆଡ଼କ ହେନ୍ତି। ଯେନ୍ସି କାମ କଲେ କିନି ମୁଇଁ ଟିକେ ଗୁଣୁଗୁଣୁ ହଉଥିବି ଆର୍ ଗୀତ ଟିକେ ଗାନା ଟିକେ କରୁଥିବି ଆର୍ କାମ କରୁଥିବି। ଏଥିରେ ବି ଦେଖୁନ୍, ଗୁଣୁଗୁଣୁ ହେଇକି ଗୀତ ଗାଉଛେଁ ଆଉ କାମ କରୁଛେଁ। ଏଇ ବଣ୍ଡାରୁ ଟିକେ ଛୁଟେଇ ଦିଅ। ଫଳ ଖାଇକି ତାପରେ ଏଟା ଏମିତି ଅବସ୍ଥା କଲୁ ଆମେ। ଏ ବିଛୁଆତି। ପକେଇ ଡଲେଇ କେନ୍ତି ପୁଚରା କଲ ଲୋ ମା ପୁଅ? ହେଇଆ ପରା ଆଉ। ଆସ ଯିମା, ସେ ବଇଥାଉ ଝଗଡ଼ା ସେ ଯିମା ପଳେମା ଆସ। ହଉ ଲୋ, ସଭିଏ ପଲେଇବ। ଆ ନାଇଁ ନାଇଁ, ଫଲ ଦେଲା। କେନ୍ତି? ଯାହାହେଲେ ତ ଡେଲି ଇଟା ବଡ଼ କଥା ଭାବ। ହୁଁ କରିଦଉଛେ। ଉଡ଼ି ଆଡ଼ି ଭିଡ଼ିଓ କଲ୍ ଯାଉ, ହୁଁ ପଛେ।